ଗୁଟେ ଦିନ ବନ୍ଦ ହେଇଗଲା ପରେ ଆର୍ ଚାଲିନି। ଆଜ୍ଞା, ଷ୍ଟାର୍ଟ କରିଦେନେ ସାର୍। ନାଇଁ, ନାଇଁ, ମାସ୍କ। ଜୟ ବିର୍ସା, ଜୟ ଭୀମ। କାଁ ବୋଲବି? ଆଜି ଆପଣମାନେ ଜାନିଛନ୍ ସବୁ, ଆଜି ଆମର ପରମାନନ୍ଦ ଭୋଇ ଆଉ ସୁଭଦ୍ରା ମାଝୀଙ୍କର ନୂତନ ସନ୍ତାନ ଗୁଟେ ପୁତ୍ର ସନ୍ତାନ ଲାଭ କରିଛନ୍ତି। ତାଙ୍କର ନାମକରଣ ଆଜି କରାହେଇଛି। ବାବୁ ଗୁଟେ କାছে। ଆପଣମାନେ ସମସ୍ତେ ଏଇ ବିଷୟରେ ଜାନିଛନ୍। ସେ ଉଦ୍ଦେଶ୍ୟକେ ନେଇକରି ଆମର ପରମାନନ୍ଦ ଭୋଇ ଗଛ ବୃକ୍ଷଦାନ କରବା ଲାଗି ସେ ଆଜି ଡିସାଇଡ୍ କରିଛନ୍ ଯେ କାଇଁତେ ଲାଗି ସବୁ ଜିନିଷ ସେ କରିଛନ୍। ଆମେ ଆଦିବାସୀ ସମ୍ପ୍ରଦାୟର ଲୋକ୍, ଆମେ ଇ ଦେଶର ଲୋକ୍, ଆମେ ପ୍ରକୃତିକେ ପୂଜା କରବାର ଲୋକ୍, ଭଲ ପାଇବାର ଲୋକ୍। କିନ୍ତୁ ବର୍ତ୍ତମାନ ଟାଇମ୍ ଆସିଗଲାନ, ଆମେ ଆର୍ ପ୍ରକୃତିକେ ପୂଜା ନାଇଁ କରବାର୍, ପ୍ରକୃତିକେ ଆମେ ନଷ୍ଟ କରି ଚାଲିଛୁ। ଯେନ୍ତା କି କେତେବେଳେ ପାହାଡ଼ ଖୋଲି ନଉଛେ କେନ୍ ସରକାର ତ କେତେବେଳେ ଗଛ୍ କାଟି ନଉଛନ୍ ସରକାର। ଆମେ ଜଙ୍ଗଲକେ ନାଇଁ ବଞ୍ଚାବାର୍, ନଦୀ ନାଲକେ, ପାହାଡ଼ ପର୍ବତକେ ନାଇଁ ବଞ୍ଚାବାର୍। କିନ୍ତୁ ଯେନ୍ ପ୍ରୟାସଟା ଆଜି କରିଛନ୍ ପରମାନନ୍ଦ ଭୋଇ, ସେଥିର୍ଲାଗି ଆମେ ତାଙ୍କୁ ବହୁତ ଧନ୍ୟବାଦ ଦଉଛୁଁ। ଆର୍ ଇ ପ୍ରକାର କାର୍ଯ୍ୟକ୍ରମ ସମସ୍ତେ ଆମେ ଆଗାମୀ ଦିନରେ ସମସ୍ତେ କର୍ମା ବୋଲିକି ମୋର ସମସ୍ତଙ୍କୁ ଅନୁରୋଧ ଆର୍ ଆଶା ବି। କାହିଁକି ଲାଗି ଇ ଗଛଟା ସବେ ଜାନିଛନ୍, ଆମେ ଜଙ୍ଗଲ ଏରିଆରେ ବି ଆସିଛୁଁ, କିନ୍ତୁ ଗଛ ଗୁଟେ ଗୁଟେ ଅଛେ, ଆମେ ଜଙ୍ଗଲୀ ତ ଲୋକ୍, ଜଙ୍ଗଲ ଆମର ମାନେ ଛୁଆବେଲୁ ବଢ଼ି ଆଇଛୁ, ଚାରିଆଡ଼େ ଗଛ, ଇ ଗଛ ଫିର୍ କାଁ କରୁ? ଏଥିର୍ ଲାଗି ଏଇଟା ଦିଆ ହଉଛେ ଯେ ଇ ଗୁଟେ ଗୁଟେ ଗଛ ଯେନ୍ ଫାଇଦା ମିଲବା, ଯେନ୍ତା କି ତାର୍ ଛାଇ ହେଲା, ଫଲ ହେଲା, କି ତାର୍ ପାଣି ପବନ ଯାହା ସବୁ ଯେନ୍ ଆସୁଛେ, ଇ ଗଛ ଦ୍ୱାରା ହିଁ ହଉଛେ। ଆମେ ଯଦି ଗଛକେ ଏବେଠାରୁ ନାଇଁ ସୁରକ୍ଷା କର୍ମା କିମ୍ବା ଗଛକେ ଯଦି ସମ୍ମାନିତ ନାଇଁ କର୍ମା, ଦିନ ଥିଲା ଆମେ ଗଛକେ ପୂଜା କରୁଥିମା। ଆପଣମାନେ ମନେ ପକଉନ୍, ଆଜିକାଲି ଏଇ ଗଛକେ ଛାଡ଼ିକି ଆମେ ଫଟୋକେ ପୂଜା କରୁଛୁଁ, ହଁ କି ନାଇଁ? ଆଜିକାଲି ଦୁନିଆରେ ଆମେ ଯେନ୍ ଫଟୋଟା ଇ ଗଛକେ କାଟଲା ପରେ ଫଟୋ ତିଆରି ହେସି, ପେପର ଫଟୋ କେନ୍ତି ତିଆରି ହେସି? ହେ କାଗଜ ଯେନ୍ ଆଏସି, ଗଛକେ କାଟଲା ପରେ ଯେ ଗଛରୁ ହିଁ କାଗଜ ତିଆରି ହେସି। ଆମେ ସେ ଗଛକେ ପୂଜା କରବା ଜାଗାରେ ଗଛକେ କାଟି ଦେଲା ପରେ ଯେନ୍ କାଗଜ ବାହାରିକି ଯେନ୍ ଫଟୋ ବାହାରୁଛେ, ସେ ଫଟୋକେ ଆମେ ପୂଜା କରୁଛେ। କିନ୍ତୁ ଆଜିର୍ ଦିନରେ ଭୀମା ଭୋଇ, କ୍ରାନ୍ତିକାରୀ ଭୀମା ଭୋଇ ଯେନ୍ତା ନୂଆ ନବଜାତ ଶିଶୁ, ନବଜାତ ସନ୍ତାନ, ତାର୍ ନାମକରଣ ଦିନରେ ଆଜି ଇ ଶୁଭ ଦିନଟା ଯେନ୍ତା ଗୁଟେ ବୃକ୍ଷ ମଞ୍ଜିରୁ ଯେନ୍ତା ଆଗକେ ବଢ଼ସି, ବିଭିନ୍ନ ଲୋକଙ୍କର କାମରେ ଆଏସି, ଛାଇଠୁ ନେଇକରି ଫଳଠୁ ନେଇକରି ଯେନ୍ତା ପବନ ଦେସି, ଅକ୍ସିଜେନ ଆମକୁ ଦେସି। ଆମେ ବି ଆଶା କରୁ ସେଇ ଭୀମା କାଲକେ ଯେତେବେଳେ ବଡ଼ ହେବା, ହେନ୍ତା ସବୁ ଆମର ସମାଜ ଲାଗି ତଥା ଆମର ଅଞ୍ଚଳ ଲାଗି, ଆମର ବାପା ମା ତଥା ବନ୍ଧୁ ବାନ୍ଧବ ପରିବାର ଲାଗି ସେ ଏନ୍ତା ଗୋଟେ ଗଛ ଭଳିଆ ହେବା, ଯେନ୍ତା କି ଫଲ୍ ବି ଦେବା, ଛାଇ ବି ଦେବା, ସୁରକ୍ଷା ବି ଦେବା। ବାଢ଼ ଆଇଲା, ବର୍ଷା ଆସିଲା, ଆମେ ଗଛ ତଲେ ଲୁକସୁଁ କି ନାଇଁ? ଆର୍ ଯେତେବେଲେ ଅସୁବିଧା କାଁ ହେସି, ଗଛ ନାଇଁ ହେଲେ ଆମେ ବଞ୍ଚିବାଟା ମୁସ୍କିଲ ହେ। ଘର୍ ବି ତିଆରି ହେଇଛେ ଗଛ। ତ ଆମେ ଆଶା କରୁଛୁଁ ଆର୍ ଆମେ ପ୍ରାର୍ଥନା ବି କରୁଛୁଁ ସେ ବିର୍ସା ମୁଣ୍ଡା, ଭଗବାନ ବିର୍ସା ମୁଣ୍ଡା ପାଖରେ, କ୍ରାନ୍ତି କବି ଭୀମ ଭୋଇଙ୍କ ପାଖରେ, ଯେ କେନ୍ତା କରି ଆଗାମୀ ଦିନରେ ଭୀମା ଭୋଇ ବି ତାର୍ ନାମକରଣ ଦିନ ସେ ମନେ ପକାବା, ଆର୍ ଇ ସମାଜକେ ଗୋଟେ ସନ୍ଦେଶ ଦେବା ଯେ ଆମେ କେନ୍ତା କରି ଗଛକେ, ପ୍ରକୃତିକେ ଆମେ ପୂଜା କର୍ମା, ନାଇଁ କି ଅନ୍ୟ ଜିନିଷ। ଦୁଇ ଭାଇ ସମାନ ହେଇଛନ୍ ନା। ଇ ଉଦ୍ଦେଶ୍ୟରେ ଆଜି ନେଇକରି ଆମେ ସମସ୍ତଙ୍କୁ ଗୋଟେ ଗୋଟେ ବୃକ୍ଷ ଦେମୁ, ଆପଣମାନେ ନେଇକି ଏଟା ଯତ୍ନ କରବେ। ଏଟା ଫିକି ଦେଲେ ବି ଗଛ ହେଇଯିବା। କାଣା ଗୋଟେ ଦେଇଦେଲେ ତ ଖାଇଲେ କି ଫିକି ବି ଦେବେ, କାଣା ଗୋଟେ ସାମାନ ଦେଲେ ଫିକି ବି ଦେବେ, କିନ୍ତୁ ତା ଫିକିଲା ବି ଗଛ ହେଇଯିବା। ତ ହେ ଉଦ୍ଦେଶ୍ୟ ନେଇକରି ଆଜି କରାହେଇଛେ। ଆଉ ଆପଣମାନେ ମୋର କଥା ଶୁଣଲେ, ଆଉ ସେ ନବଜାତ ଶିଶୁକେ ଆଜି ଆଶୀର୍ବାଦ କରିଛନ୍, ସେଥିଲାଗି ଧନ୍ୟବାଦ ଆଉ ଥରେ। ଆଉ ସମସ୍ତଙ୍କୁ ନମସ୍କାର, ଜୁହାର। ଜୟ ଆଦିବାସୀ, ଜୟ ବିର୍ସା ମୁଣ୍ଡା, ଜୟ ଭୀମ। ଆନନ୍ଦ? ସାର୍। ଏଟା ଜଣେ ଜଣେ ଡାକି। ହଁ, ଯ, ନବିଆ, ଯ, ଗୋଟେ ଗୋଟେ ଯିବ, ଗୋଟେ ଯ, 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 ଚାଲ। ସମସ୍ତଙ୍କୁ ଦିଆଯିବ। ହଁ, ଚାଲ। ଯା, ଯା। ହଁ, ଚିହ୍ନବା ନା। ଯା। ଚାଲ, ଯା। ହଁ, ଚାଲ। ହଁ, ଚାଲ, ଯା। ହଁ, ଚାଲ। ଯା, ଯା। ଯା, ଲୋକନାଥ, ଯା, ଲୋକ। ଆସନ୍, ଆଜ୍ଞା ମାନେ ବି ଦଉନ୍। ଆଜ୍ଞା, ସାର୍, ଆପଣ ବି ଚାଲ। ସବୁ ଆଜ୍ଞା ମାନେ ଦେବେ। ଆଜ୍ଞା, ଆସନ୍। ହଁ। ଦାଦା, ଯା, ଗୋଟେ ଗୋଟେ ଦେଇଦିଅ। ହଁ। ଗୋଟେ ଗୋଟେ ଦେଇଦିଅ। ହଁ। ଆପଣଙ୍କୁ ତ ଗୋଟେ ଦିଆହେଲା। ଆପଣ ବି ଦେବେ। ହଁ। ଆପଣ ରଖିଦେବେ। ଚାଲ। ହଁ, ଧର, ଧର, ଗୋଟେ ରଖିଦିଅ। ନାଇଁ, ନାଇଁ, ଆରେ, ନାଇଁ, କହୁଛି ଦେଖି। ନିଅ। ଡଙ୍ଗର କାହିଁ ଯିବା ଯେ କତେ ତା? ଡଙ୍ଗର ତଲେ ଅଛେ ତା। ହେଲା, ନେଲ, ଆର୍ ତି ଗୁଟେ, ନେ। ନିଅ, ଦାଦା, ଯ, ଗୁଟେ। ଦେଖ, ଥିବା। ହଏ। ତୋର ବାବୁ ମାନେ କାଇଁ ଗଲେ? ହେଁ? ତମର ବାବୁ ମାନେ କାଇଁ ଗଲେ? ଯ, ଗଛ ଗୁଟେ ଯ। ତୁଇ ପେଲୁ, କେନ୍ଟା? ବେଲ୍ ଗଛ। ହଁ, ଜର ବି ଦେବୁ, ଯା। ଯ, ନିଅ। ଅଛି, ଅଛି, ନିଅ। ନିଅ, ନିଅ, ଯିଏ ଯେନ୍ଟା ନେଇ ପାର, ଯ। ହଁ। ଦାଦା, ଆପଣ, ସାର୍, ଆପଣଙ୍କୁ ଦିଅନ୍ତୁ। ହଁ, ଦେବି, ଦେବି ଯେ। ହଁ। ଆପଣ ତ ବାହାର କରୁଛନ୍ତି। ଦେ। ବଢ଼ିଆ ହେଲା ସାର୍, କାର୍ଯ୍ୟକ୍ରମ। କାର୍ଯ୍ୟକ୍ରମ ଭଲ ହବ ନା? ଆଗରୁ ଲୋକ ଖାଇବାର ଆଗରୁ ଏଇଟା କରିଥିଲେ। ଆର୍ ଭଲ ସାର୍। ବେଶୀ ଲୋକ ହେଲେ ବେଶୀ ସୁନ୍ଦର। ଭଲ ଅଛି। ଦିଅ, କାଇଁ ଗଲେ ଯେ? ଜାମ୍ କରିଦେଲି। ହଁ, ହଁ। ହଁ, କର, କର, ଫଟୋ କର, ଫଟୋ କର। ଧର, ଧର, ଧର। ସାର୍, ଆପଣ ଦେଲେ କି ନାଇଁ? ହଁ, ଦେଲେ ନା। ହଁ, ସାର୍। ଗଛ ଧରିକି ଫେର୍ ଫଟୋ। କ୍ୟା ଗଛ ନା ବୋଲୁଛନ୍? କ୍ୟା ଗଛ? ଜାମ ଗଛ। ଆମ୍ ଗଛ ତ ନାଇଁ ସାର୍, ଜାମ୍ ସାର୍। ଜାମ ଗଛ ଅଛି। ହଁ। ଦାଦା, ଆପଣ ଗୋଟେ ଦିଅନ୍। ଦେଲେ ନା ଆଜ୍ଞା, ଦେଲେ ନା। ହେ ଦେ, ସେପଟେ ଦିଅନ୍। ଆପଣ ଗୋଟେ ଛାଡ଼। ପଣସ ଗଛ ନେବ, ପଣସ ଗଛ। ପଣସ ଗଛ ଦେଇଦିଅନ୍। ଆଜ୍ଞାକୁ ଦିଅନ୍, ଆଜ୍ଞାକୁ ଦିଅନ୍। ଦାଦା? ସମସ୍ତେ ଫଟୋ ଗୋଟେ। ହଁ, ହଁ, ଠିକ୍ ଅଛି। ହ୍ୟାଲୋ, ହ୍ୟାଲୋ, ରହିଯିବ ଆଜି।